ᱡᱚᱦᱟᱨ ᱥᱟᱱᱟᱢ ᱠᱚ᱾ ᱤᱧ ᱛᱮᱦᱮᱧ ᱥᱮᱴᱮᱨ ᱟᱠᱟᱱᱟ ᱱᱚᱜᱼᱚᱭ ᱢᱚᱧᱪᱮᱥᱚᱨ, ᱵᱷᱩᱵᱽᱱᱮᱥᱚᱨ ᱨᱮᱱᱟᱜ ᱢᱚᱧᱪᱮᱥᱚᱨ, ᱡᱟᱦᱟᱸ ᱨᱮ ᱨᱮᱞ ᱰᱟᱵᱟ ᱛᱮᱭᱟᱨᱚᱜ ᱠᱟᱱᱟ ᱟᱨ ᱵᱟᱝ ᱵᱮᱱᱟᱜ ᱠᱟᱱᱟ, ᱢᱚᱨᱟᱢᱚᱛᱤᱜ ᱠᱟᱱᱟ᱾ ᱱᱚᱰᱮ ᱤᱧᱤᱡ ᱢᱤᱫᱴᱟᱝ ᱡᱚᱴᱟᱣ ᱱᱚᱰᱮ ᱢᱮᱱᱟᱭᱟ ᱱᱟᱦᱟᱜ, ᱱᱚᱣᱟ ᱰᱤᱯᱟᱨᱴᱢᱮᱱᱴ ᱨᱮ ᱪᱟᱹᱠᱨᱤ ᱟᱠᱟᱫᱼᱟᱭ᱾ ᱟᱨ ᱤᱧ ᱦᱚᱞᱟᱧ ᱦᱮᱡ ᱞᱮᱱᱟ ᱠᱤᱥ, ᱡᱟᱦᱳ ᱠᱤᱥ ᱨᱮ ᱚᱞᱪᱤᱠᱤ ᱯᱟᱹᱴᱷᱩᱣᱟᱹ ᱠᱚ ᱥᱟᱶ ᱧᱟᱯᱟᱢ ᱵᱟᱲᱟ ᱠᱟᱛᱮ ᱱᱟᱦᱟᱜ ᱛᱮᱦᱮᱧ ᱥᱮᱛᱟᱜ ᱨᱤᱧ ᱥᱮᱴᱮᱨ ᱟᱠᱟᱱᱟ ᱱᱚᱣᱟ ᱢᱚᱧᱪᱮᱥᱚᱨ ᱛᱮ᱾ ᱟᱨ ᱱᱚᱜᱼᱚᱭ ᱡᱟᱦᱟᱸ ᱵᱚᱱ ᱧᱮᱞᱮᱜᱼᱟ, ᱱᱚᱜᱼᱚ ᱱᱚᱣᱟ ᱱᱟᱦᱟᱜ, ᱱᱚᱜᱼᱚᱭ ᱱᱚᱣᱟ ᱫᱚ ᱡᱮ ᱚᱱᱟ ᱡᱟᱦᱟᱸ ᱵᱟᱝ ᱟᱵᱚ ᱱᱚᱰᱮ ᱫᱚ ᱢᱚᱨᱟᱢᱚᱛᱤᱜ ᱠᱟᱱᱟ, ᱨᱤᱯᱮᱭᱟᱨᱚᱜ ᱠᱟᱱᱟ ᱨᱮᱞ ᱰᱟᱵᱟ᱾ ᱚᱱᱟ ᱱᱚᱣᱟ ᱯᱟᱦᱴᱟ ᱨᱮ ᱠᱤᱪᱷᱤ ᱢᱮᱱᱟᱜᱼᱟ, ᱱᱚᱣᱟ ᱯᱟᱦᱴᱟ ᱨᱮ ᱠᱤᱪᱷᱤ ᱢᱮᱱᱟᱜᱼᱟ᱾ ᱛᱚ ᱱᱚᱜᱼᱚᱭ ᱡᱟᱦᱟᱸ ᱵᱚᱱ ᱧᱮᱞᱮᱜᱼᱟ ᱱᱚᱜᱼᱚ ᱱᱚᱣᱟ, ᱟᱨ ᱱᱚᱣᱟ ᱛᱮᱫᱚ ᱦᱟᱱᱛᱮ ᱠᱷᱚᱱ ᱱᱚᱛᱮ ᱱᱚᱣᱟ ᱴᱨᱟᱠ ᱮ ᱯᱟᱨᱚᱢ ᱫᱚ, ᱚᱱᱟ ᱞᱟᱹᱜᱤᱫ ᱱᱟᱦᱟᱜ ᱱᱚᱜᱼᱚ ᱱᱚᱣᱟ ᱵᱚᱱ ᱧᱮᱞᱮᱫ ᱫᱚ ᱥᱟᱥᱟᱝ ᱜᱮ, ᱱᱚᱣᱟ ᱤᱧᱡᱤᱱ, ᱥᱮ ᱱᱚᱣᱟ ᱫᱚ ᱯᱟᱨᱚᱢ ᱞᱟᱹᱜᱤᱫ ᱱᱚᱣᱟ ᱫᱚ ᱢᱤᱫᱴᱟᱝ ᱤᱧᱡᱤᱱ ᱠᱟᱱᱟ᱾ ᱱᱚᱜᱼᱚᱭ ᱵᱚᱱ ᱧᱮᱞ ᱧᱟᱢᱮᱫ, ᱱᱚᱣᱟ ᱫᱚ ᱴᱨᱮᱱ ᱵᱚᱜᱤ ᱦᱟᱱᱟ ᱫᱷᱟᱨᱮ ᱠᱷᱚᱱ ᱱᱟᱣᱟ ᱫᱷᱟᱨᱮ ᱱᱚᱣᱟ ᱴᱨᱟᱠ ᱞᱟᱭᱤᱱ ᱨᱮ ᱯᱟᱨᱚᱢ ᱠᱟᱛᱮ ᱚᱱᱟ ᱥᱤᱫᱷᱟᱹ ᱨᱮ ᱥᱮᱴᱤᱝ ᱞᱟᱹᱜᱤᱫ ᱱᱚᱣᱟ ᱫᱚ ᱢᱤᱫᱴᱟᱝ ᱤᱧᱡᱤᱱ ᱠᱟᱱᱟ᱾ ᱱᱚᱜᱼᱚᱭ ᱵᱚᱱ ᱧᱮᱞ ᱧᱟᱢ ᱫᱟᱲᱮᱭᱟᱜ ᱠᱟᱱᱟ ᱯᱟᱞᱮ᱾ ᱧᱮᱞ ᱛᱟᱵᱚᱱ ᱯᱮ, ᱱᱚᱣᱟ ᱫᱚ ᱡᱟᱦᱟᱸ ᱨᱮ ᱛᱮᱦᱮᱧ ᱥᱮᱴᱮᱨ ᱟᱠᱟᱱᱟ, ᱱᱚᱣᱟ ᱫᱚ ᱦᱩᱭᱩᱜ ᱠᱟᱱᱟ ᱵᱷᱩᱵᱽᱱᱮᱥᱚᱨ ᱨᱮᱱᱟᱜ ᱢᱚᱧᱪᱮᱥᱚᱨ, ᱨᱮᱞ ᱰᱟᱵᱟ ᱢᱚᱨᱟᱢᱚᱛᱤ ᱡᱟᱭᱜᱟ᱾ ᱟᱨ ᱱᱚᱰᱮ ᱨᱤᱯᱮᱭᱟᱨᱚᱜ ᱠᱟᱱᱟ ᱨᱮᱞ ᱰᱟᱵᱟ ᱠᱚ ᱡᱷᱚᱛᱚ᱾ ᱟᱹᱰᱤ ᱢᱟᱨᱟᱝ ᱮᱨᱤᱭᱟ, ᱜᱚᱴᱟ ᱜᱮ ᱢᱟᱱᱮ ᱦᱟᱡᱟᱨ ᱦᱟᱡᱟᱨ ᱴᱤ ᱨᱮᱞ ᱰᱟᱵᱟ ᱚᱱᱟ ᱠᱚᱨᱮ ᱠᱚ ᱛᱤᱸᱜᱩ ᱜᱤᱰᱤ ᱟᱠᱟᱫᱼᱟ᱾ ᱚᱸᱰᱮ ᱨᱤᱯᱮᱭᱟᱨᱚᱜ ᱠᱟᱱᱟ, ᱡᱟᱦᱟᱸ ᱠᱚ ᱨᱟᱹᱯᱩᱫ ᱟᱠᱟᱱᱟ, ᱳᱞᱰᱤᱝᱚᱜ ᱠᱟᱱᱟ, ᱠᱤ ᱟᱨ ᱚᱱᱱᱟᱱᱱᱚ ᱠᱚᱞᱚᱨᱚᱜ ᱠᱟᱱᱟ᱾ ᱟᱹᱰᱤ ᱵᱷᱚᱨᱟ ᱢᱮᱱᱟᱜᱼᱟ᱾ ᱟᱨ ᱱᱟᱜ ᱵᱷᱟᱹᱜᱤ ᱥᱟᱺᱦᱤᱡ ᱱᱟᱦᱟᱜ ᱤᱧ ᱧᱮᱞ ᱦᱚᱪᱚ ᱯᱮ ᱛᱟᱵᱚᱱᱟ᱾ ᱚᱠᱟ ᱠᱚᱨᱮ ᱪᱮᱫ ᱪᱤᱠᱟᱹ ᱦᱩᱭᱩᱜ ᱠᱟᱱᱟ᱾ ᱛᱮᱦᱮᱧ ᱢᱟ ᱱᱟᱦᱟᱜ ᱪᱷᱩᱴᱤ ᱜᱮᱭᱟ, ᱪᱷᱩᱴᱤ ᱫᱤᱱ ᱨᱮ ᱥᱮᱴᱮᱨ ᱦᱩᱭ ᱠᱟᱱᱟ᱾ ᱱᱟᱦᱟᱜ ᱚᱱᱠᱟ ᱡᱷᱚᱛᱚ ᱫᱚ ᱱᱟᱦᱟᱜ ᱵᱟᱹᱧ ᱵᱟᱲᱟᱭ ᱦᱚᱪᱚ ᱫᱟᱲᱮᱭᱟᱵᱚᱱᱟ, ᱵᱟᱹᱧ ᱧᱮᱞ ᱦᱚᱪᱚ ᱫᱟᱲᱮᱭᱟᱵᱚᱱᱟ᱾ ᱮᱱᱛᱮ ᱨᱮᱦᱚᱸ ᱱᱚᱣᱟ ᱵᱷᱩᱵᱽᱱᱮᱥᱚᱨ ᱡᱟᱭᱜᱟ ᱨᱮ ᱢᱮᱱᱟᱜᱼᱟ, ᱡᱟᱦᱳ ᱱᱚᱣᱟ ᱵᱷᱩᱵᱽᱱᱮᱥᱚᱨ ᱡᱟᱭᱜᱟ ᱨᱮ ᱢᱮᱱᱟᱜᱼᱟ ᱨᱮᱞ ᱰᱟᱵᱟ ᱨᱤᱯᱮᱭᱟᱨ ᱡᱟᱭᱜᱟ ᱱᱟᱦᱟᱜ, ᱡᱟᱦᱟᱸ ᱢᱚᱧᱪᱮᱥᱚᱨ ᱵᱚᱱ ᱢᱮᱛᱟᱜ ᱠᱟᱱᱟ᱾ ᱱᱚᱣᱟ ᱫᱚ ᱯᱟᱞᱮᱱ ᱥᱟᱱᱟᱢ ᱦᱚᱲ ᱫᱚ ᱵᱟᱵᱚᱱ ᱵᱟᱲᱟᱭ ᱟᱠᱟᱫᱼᱟ, ᱟᱵᱚ ᱡᱟᱹᱥᱛᱤ ᱠᱟᱭᱛᱮ ᱟᱵᱚ ᱟᱹᱫᱤᱵᱟᱹᱥᱤ ᱜᱟᱛᱟᱠ ᱨᱮᱱ ᱫᱚ ᱵᱟᱵᱚᱱ ᱵᱟᱲᱟᱭ ᱟᱠᱟᱫᱼᱟ᱾ ᱡᱮᱞᱮᱠᱟ ᱩᱰᱟᱹ ᱡᱟᱦᱟᱡᱽ ᱛᱮᱭᱟᱨ ᱞᱟᱹᱜᱤᱫ ᱱᱟᱦᱟᱜ ᱢᱤᱜ ᱵᱤᱢᱟᱱ ᱠᱟᱨᱠᱷᱟᱱᱟ ᱠᱳᱨᱟᱯᱩᱴ ᱨᱮ ᱢᱮᱱᱟᱜᱼᱟ᱾ ᱚᱱᱠᱟᱜᱮ ᱟᱵᱚ ᱱᱚᱣᱟ ᱥᱩᱨ ᱨᱮ ᱢᱮᱱ ᱞᱮᱠᱷᱟᱱ ᱩᱲᱤᱥᱥᱟ ᱨᱮᱱᱟᱜ ᱨᱟᱡᱽᱜᱟᱲ ᱨᱟᱡᱽᱫᱷᱟᱹᱱᱤ ᱨᱮᱦᱚᱸ ᱢᱮᱱᱟᱜᱼᱟ ᱨᱮᱞ ᱰᱟᱵᱟ ᱛᱮᱭᱟᱨ ᱞᱟᱹᱜᱤᱫ ᱟᱨ ᱵᱟᱝ ᱢᱚᱨᱟᱢᱚᱛᱤ ᱞᱟᱹᱜᱤᱫ᱾ ᱱᱚᱣᱟ ᱥᱟᱱᱟᱢ ᱦᱚᱲ ᱫᱚ ᱵᱟᱵᱚᱱ ᱵᱟᱲᱟᱭ ᱟᱠᱟᱫᱼᱟ᱾ ᱚᱱᱟᱛᱮ ᱚᱠᱚᱭ ᱠᱚ ᱵᱟᱵᱚᱱ ᱵᱟᱲᱟᱭ ᱟᱠᱟᱫᱼᱟ ᱟᱨ ᱵᱟᱵᱚᱱ ᱦᱮᱡ ᱟᱠᱟᱱᱟ, ᱱᱚᱰᱮ ᱵᱚᱱ ᱦᱮᱡ ᱫᱟᱲᱮᱭᱟᱜᱼᱟ, ᱧᱮᱞ ᱤᱫᱤ ᱫᱟᱲᱮᱭᱟᱜᱼᱟ ᱵᱚᱱ᱾ ᱡᱟᱦᱟᱸ ᱛᱤᱥ ᱨᱮ ᱵᱷᱩᱵᱽᱱᱮᱥᱚᱨ ᱵᱚᱱ ᱦᱤᱡᱩᱜ ᱠᱟᱱ ᱡᱚᱠᱷᱟᱜ ᱱᱚᱣᱟ ᱠᱚ ᱡᱟᱭᱜᱟ ᱠᱟᱹᱴᱤᱡ ᱫᱟᱬᱟ ᱛᱟᱨᱟ ᱞᱮᱠᱷᱟᱱ, ᱢᱟᱱᱮ ᱟᱵᱚ ᱡᱚᱝ ᱠᱤᱪᱷᱤ ᱜᱟᱱ ᱦᱚᱲ, ᱟᱹᱫᱤᱵᱟᱹᱥᱤ ᱦᱚᱲ ᱨᱮᱞ ᱜᱟᱹᱰᱤ ᱨᱮ ᱫᱮᱡᱚᱜ ᱦᱚᱸᱵᱚᱱ ᱵᱚᱛᱚᱨᱚᱜ ᱠᱟᱱᱟ᱾ ᱱᱚᱣᱟ ᱠᱚ ᱧᱮᱞ ᱵᱟᱲᱟ ᱞᱮᱠᱷᱟᱱ ᱫᱚ ᱢᱚᱱᱮ ᱟᱨ ᱠᱟᱹᱴᱤᱡ ᱢᱚᱱᱮ ᱨᱮ ᱫᱤᱞ ᱦᱤᱡᱩᱜᱼᱟ ᱟᱨ ᱵᱚᱱ ᱫᱮᱡ ᱫᱟᱲᱮᱭᱟᱜᱼᱟ ᱟᱨ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜᱼᱟ, ᱢᱤᱫᱴᱮᱡ ᱥᱟᱦᱚᱥ ᱦᱤᱡᱩᱜᱼᱟ᱾ ᱟᱫᱚ ᱠᱟᱛᱷᱟ ᱦᱩᱭᱩᱜ ᱠᱟᱱᱟ ᱱᱚᱣᱟ᱾ ᱟᱫᱚ ᱱᱚᱰᱮ ᱟᱨᱠᱤ ᱛᱤᱱᱟᱹᱜ ᱜᱟᱱ ᱦᱟᱸᱜ ᱤᱧ ᱫᱮᱠᱷᱟᱣ ᱟᱵᱚᱱᱟ, ᱚᱱᱟ ᱥᱟᱶᱛᱮ ᱱᱚᱰᱮᱱᱤᱡ ᱱᱟᱦᱟᱜ ᱤᱧᱤᱡ ᱡᱚᱴᱟᱣ ᱡᱟᱦᱟᱸᱭ ᱢᱮᱱᱟᱭᱟ, ᱤᱧ ᱢᱟ ᱡᱷᱚᱛᱚ ᱠᱟᱛᱷᱟ ᱵᱟᱹᱧ ᱵᱟᱲᱟᱭᱟ ᱱᱚᱰᱮ, ᱩᱱᱤ ᱱᱟᱦᱟᱜ ᱪᱮᱫ ᱠᱚ ᱠᱟᱹᱡ ᱤᱧ ᱠᱩᱞᱤ ᱧᱚᱜᱮᱭᱟ, ᱞᱟᱹᱭ ᱟᱵᱚᱱᱟᱭ, ᱟᱸᱡᱚᱢ ᱟᱵᱚᱱ ᱟᱨ ᱵᱚᱱ ᱵᱟᱲᱟᱭᱟ᱾ ଭାଇ, ଆପଣଙ୍କ ନାଁଟା କହିଲେ? କୈଳାସ ଚନ୍ଦ୍ର ସିଂ। ଆଉ ଏଠି କେତେ ବର୍ଷ ହେଲା ଏଇ ମଞ୍ଚେଶ୍ୱର ଏଇ ରେଳ ଡବା ମରାମତି ସ୍ଥାନରେ ଜବ୍ କରୁଛନ୍ତି? ମୋର ଏଠି ଆସିବାର ହେଲା 2020ରୁ। 2020, ଆଜି ହେଲାଣି କେତେ ଆପଣଙ୍କର? 23। 2023। 20ରୁ 23 ଆଉ। 23। ଆ ପୂର୍ବରୁ କୋଉଠି ଥିଲେ ନା ଏଇଠି ପ୍ରଥମ ଜଏନିଂ? ନା, ନା, ଆ ପୂର୍ବରୁ ମୁଁ ଥିଲି ଝାନ୍ସୀ ୱାର୍କସପରେ। ସେଠି ୱାଗନ ସବୁ କାମ ହେଉଥିଲା ଆମର, କ'ଣ କହନ୍ତି, ୱାଗନ ମତଲବ ଗୁଡ୍ସ କ୍ୟାରିୟର। ଆଚ୍ଛା। ଯେଉଁ ଇଏ ଗୁଡ଼ାକ, ଯେଉଁ କୋଇଲା ଫୋଇଲା ଗାଡ଼ି ଯେଉଁଗୁଡ଼ାକ ଆମେ ଲୋଡ଼ କରୁଛୁ, ସେଇ ଗାଡ଼ିରେ କାମ ହେଉଥିଲା। ଆଉ ଏଠିକାର ବର୍ତ୍ତମାନ ଏଇଠି ଆସିଲା ପରେ ଏଇ ସବାରି ଗାଡ଼ି, ଆମେ ଯେଉଁଟା ସବାରି ଗାଡ଼ି କହିଲେ ଯେଉଁଟାରେ ଆମେ ପ୍ୟାସେଞ୍ଜର ଗାଡ଼ି ଯେଉଁଟାକୁ କହୁଛନ୍ତି, ସେଇ ଗାଡ଼ିର କାମ ରିପେୟାର ହେଉଛି ଏଇଠି। ଆଉ ଏଇ ଯେଉଁ ଜିନିଷଟା, ଏଇ ଗାଡ଼ି ଯେଉଁଟା ଆପଣ ଦେଖୁଛନ୍ତି ଏଇଟାକୁ, ଏଇଟା ରଖା ହେଇଛି ଗାଡ଼ି ଏପଟ ଲାଇନ୍ରୁ ସେପଟ ଟ୍ରାକ୍କୁ, ଯେଉଁ ଜାଗାରେ ପ୍ଲେସମେଣ୍ଟ ହେବାର ଗାଡ଼ି ଅଛି ସେଇ ଜାଗାକୁ ଆମେ ସହଜରେ ନେଇପାରିବା। ତା ସିଷ୍ଟମଟା କ'ଣ ଟିକେ କହିଲେ, କେମିତି ପ୍ଲେସମେଣ୍ଟ ହେବ? ପ୍ଲେସମେଣ୍ଟ ମତଲବ ଗାଡ଼ି ଦେଖନ୍ତୁ, ଏଇ ଯେଉଁ ଟ୍ରାକ୍ ଦେଖାଯାଉଛି ତ? ହଁ, ହଁ, ଦେଖାଯାଉଛି। ଏଇ ଯେଉଁ ଟ୍ରାକ୍, ଏଇ ଟ୍ରାକ୍ ସାଙ୍ଗରେ ଏଇ ଟ୍ରାକ୍ ସାଙ୍ଗରେ ଏଇ ଟ୍ରାକ୍ ଆମେ ଏଇଟାକୁ ମିକ୍ସ କରିବା। ହେଲା, ଏଇ ଗାଡ଼ି ଏଇଟା ହେଉଛି ଟ୍ରାଭେଲ୍ କରିବ, ଗାଡ଼ି ଏପଟ ସେପଟ ହେଇପାରିବ। ଏଇ ଟ୍ରାକ୍ ସାଙ୍ଗରେ ଏଇଟା ଆମେ ମିକ୍ସ କଲା ପରେ ଗାଡ଼ିଟାକୁ ଆ ମାଧ୍ୟମରେ ଆ ଉପରକୁ ନେବା। ଆଚ୍ଛା। ତାପରେ ସେଇଟାକୁ ଟ୍ରାଭେଲ୍ କରିବା ଯେଉଁଠି ଆମର ଦରକାର। ସେଇଠି ନେଲା ପରେ ସେଇ ଜାଗାକୁ ପ୍ଲେସମେଣ୍ଟ ପାଇଁ ତାକୁ ଦେବା ଆଉ। ତାମାନେ ଏପଟରୁ ଆ ମାଧ୍ୟମରେ ପ୍ଲେସମେଣ୍ଟ ହବ, ଆ ଉପରକୁ ଉଠିକି ଯୋଉ ଲାଇନକୁ ଯିବା କଥା ସେ ଲାଇନକୁ ନେଇକି ତାକୁ ଦରକାର ଗାଡ଼ି କାମ ଯୋଉ ଜାଗାରେ ହବ, କାହିଁକିନା ଗାଡ଼ିର ପାର୍ଟ ଗୁଡ଼ାକର କାମ ସବୁ ଜାଗାରେ ସବୁ କାମ ହେଉନାହିଁ, ସବୁ ଅଲଗା ଅଲଗା ଜାଗାରେ ହେଉଛି। ଆଚ୍ଛା, ଆମର କ'ଣ ଯୋଉ ବଗିର ଯାହା କାମ ମାଗୁଛି, ସେ ଲାଇନକୁ ଏଇ ଆ ମାଧ୍ୟମରେ ଆ ମାଧ୍ୟମରେ ନିଆଯିବ। ଆଚ୍ଛା, ଏଇଟା କ'ଣ କହିଲେ ଆ ନାଁଟା? ଟ୍ରାଭେଲର। ଟ୍ରାଭେଲର। ଆଚ୍ଛା। ଯେହେତୁ ଗାଡ଼ି ଗୁଡ଼ାକ ସବୁ ସେ ବଗି ଇଏ ଗୁଡ଼ା କୋଚ୍ ଗୁଡ଼ାକ ଟ୍ରାଭେଲ କରୁଛି, ସେଥିପାଇଁ ତା ନାଁକୁ ଟ୍ରାଭେଲର କହୁଛନ୍ତି ଆଉ। ଆଚ୍ଛା, ଆଉ ଏଇଟା ଜାଣିଲେ, ଆଗକୁ ଯିବା, ଆଗକୁ କ'ଣ ଟିକେ ଦେଖିବା, ᱛᱟᱯᱚᱨᱮ ᱯᱩᱱᱤ ᱛᱟ ᱵᱟᱵᱚᱫ ᱨᱮ ᱡᱟᱱᱤᱵᱟ᱾ ᱟᱪᱪᱷᱟ, ᱱᱚᱜᱼᱚᱭ ᱵᱚᱱ ᱧᱮᱞ ᱠᱮᱜᱼᱟ ᱱᱚᱣᱟ ᱢᱟ, ᱟᱨ ᱱᱟᱛᱮ ᱦᱚᱸ ᱠᱚᱭᱚᱜ ᱧᱚᱜ ᱛᱟᱵᱚᱱ ᱯᱮ, ᱡᱟᱦᱟᱸ ᱛᱤᱱᱟᱹᱝ ᱨᱮᱞ ᱰᱚᱵᱟ ᱢᱮᱱᱟᱜᱼᱟ, ᱢᱟᱱᱮ ᱡᱟᱦᱟᱸ ᱵᱚᱱ ᱢᱮᱱᱟ ᱵᱷᱩᱵᱽᱱᱮᱥᱚᱨ ᱵᱚᱥ ᱥᱴᱮᱱᱰ ᱨᱮᱦᱚᱸ ᱤᱱᱟᱹᱜ ᱵᱚᱥ ᱫᱚ ᱵᱟᱝ ᱛᱟᱦᱮᱱᱟ, ᱤᱱᱟᱹᱜ ᱢᱟᱨᱟᱝ ᱱᱚᱣᱟ ᱮᱨᱤᱭᱟ ᱠᱟᱱᱟ᱾ ᱟᱨ ᱱᱚᱛᱮ ᱡᱚᱛᱚ ᱨᱮᱞ ᱰᱟᱵᱟ ᱛᱤᱸᱜᱩ ᱟᱠᱟᱱᱟ᱾ ᱟᱨ ᱱᱚᱣᱟ ᱠᱚᱫᱚ ᱡᱚᱛᱚ ᱨᱤᱯᱮᱭᱟᱨ ᱞᱟᱹᱜᱤᱫ ᱜᱮ ᱱᱟᱦᱟᱜ ᱠᱚ ᱟᱹᱜᱩ ᱟᱠᱟᱜᱼᱟ᱾ ᱟᱨ ᱱᱚᱣᱟ ᱯᱟᱦᱴᱟ ᱨᱮᱦᱚᱸ ᱩᱱᱟᱹᱜ ᱜᱮ ᱢᱮᱱᱟᱜᱼᱟ, ᱱᱟᱦᱟ ᱯᱟᱦᱴᱟ ᱨᱮᱦᱚᱸ ᱩᱱᱟᱹᱜ ᱜᱮ ᱢᱮᱱᱟᱜᱼᱟ, ᱟᱨᱦᱚᱸ ᱟᱹᱰᱤ ᱢᱟᱨᱟᱝ ᱮᱨᱤᱭᱟ ᱛᱮ ᱢᱮᱱᱟᱜᱼᱟ᱾ ᱟᱨ ᱱᱚᱣᱟ ᱫᱚ ᱱᱟᱦᱟᱜ ᱡᱟᱦᱟᱸ ᱨᱮ ᱱᱤᱛᱚᱜ ᱤᱧ ᱧᱮᱞ ᱦᱚᱪᱚᱭᱮᱫ ᱵᱚᱱᱟ, ᱱᱚᱣᱟ ᱫᱚ ᱢᱚᱧᱪᱮᱥᱚᱨ ᱢᱮᱱᱛᱮ ᱵᱚᱱ ᱢᱮᱛᱟᱜ ᱠᱟᱱᱟ, ᱵᱷᱩᱵᱽᱱᱮᱥᱚᱨ ᱨᱮᱱᱟᱜ ᱢᱚᱧᱪᱮᱥᱚᱨ, ᱡᱟᱦᱟᱸ ᱨᱮ ᱜᱤᱫᱽᱨᱟᱹ ᱯᱤᱫᱽᱨᱟᱹ ᱡᱚᱠᱷᱟ ᱡᱟᱦᱟᱸᱭ ᱠᱚᱵᱚᱱ ᱯᱟᱲᱦᱟᱣ ᱟᱠᱟᱫ ᱜᱮᱭᱟ, ᱨᱮᱞ ᱰᱚᱵᱟ ᱢᱚᱨᱟᱢᱚᱛᱤ ᱠᱟᱨᱠᱷᱟᱱᱟ, ᱟᱢᱚ ᱳᱰᱤᱥᱟᱨᱚ ᱢᱚᱧᱪᱮᱥᱚᱨ, ᱚᱱᱟ ᱡᱟᱭᱜᱟ ᱠᱟᱱᱟ᱾ ᱤᱧ ᱦᱚᱸ ᱱᱟᱦᱟᱜ ᱢᱟᱲᱟᱝ ᱫᱚ ᱵᱟᱹᱧ ᱧᱮᱞ ᱞᱮᱫ ᱛᱟᱦᱮᱸᱫ᱾ ᱱᱩᱭ ᱡᱚᱴᱟᱣ ᱱᱚᱰᱮ ᱱᱟᱦᱟᱜ ᱮ ᱪᱟᱹᱠᱨᱤ ᱛᱟᱭᱚᱢ ᱱᱟᱦᱟᱜ ᱱᱚᱣᱟ ᱡᱟᱭᱜᱟ ᱛᱤᱧ ᱥᱮᱴᱮᱨ ᱟᱠᱟᱱᱟ᱾ ᱡᱟᱦᱳ, ᱵᱷᱩᱵᱽᱱᱮᱥᱚᱨ ᱱᱟᱦᱟᱜ ᱢᱤᱫᱴᱟᱝ ᱠᱟᱹᱢᱤ ᱨᱮ ᱦᱮᱡ ᱦᱩᱭ ᱞᱮᱱᱟ, ᱱᱚᱣᱟ ᱥᱮᱴᱮᱨ ᱦᱩᱭ ᱠᱟᱱᱟ, ᱱᱚᱣᱟ ᱡᱟᱭᱜᱟ ᱧᱮᱞ ᱦᱩᱭᱩᱜ ᱠᱟᱱᱟ᱾ ᱡᱟᱦᱳ, ᱟᱹᱰᱤ ᱨᱟᱹᱥᱠᱟᱹ ᱜᱮ ᱱᱟᱦᱟᱜ ᱟᱹᱭᱠᱟᱹᱜ ᱠᱟᱱᱟ ᱛᱮᱦᱮᱧ ᱢᱟ᱾ ᱟᱨ ᱧᱮᱞᱟᱵᱚᱱ ᱟᱨᱦᱚᱸ ᱢᱟᱲᱟᱝ ᱥᱮᱱ ᱪᱮᱫ ᱠᱚ ᱱᱟᱣᱟ ᱱᱟᱣᱟ ᱡᱟᱭᱜᱟ ᱪᱮᱫ ᱠᱚ ᱢᱮᱱᱟᱜᱼᱟ, ᱪᱮᱫ ᱵᱟᱝ᱾ ଏଇ ଗାଡ଼ିଟା 9 ମାସରେ କଭର ହେଇଛି। ତାକୁ 18 ମାସ, 3 ବର୍ଷ ପର୍ଯ୍ୟନ୍ତ ଗୋଟେ ଗାଡ଼ିର ଇଏ ଥାଏ। ହେଲା। ଏଇଟା ହେଉଛି ବଗି, ସେପଟେ ବଗିର ସବୁ କାମ। ଓ, ଏପଟେ ସବୁ ବଗିର କାମ, ସେପଟେ ଡବାର କାମ। ଟିକେ ଖାଲି ମୁଁ ଏଇଠି ମୁହଁଟା ଦେଖେଇ ଦିଏ। ହଁ। ᱱᱚᱜᱼᱚᱭ ᱱᱚᱣᱟ ᱯᱟᱦᱴᱟ ᱫᱚ ᱦᱩᱭᱩᱜ ᱠᱟᱱᱟ ᱱᱟᱦᱟᱜ ᱡᱟᱦᱟᱸ ᱞᱟᱛᱟᱨ ᱚᱱᱟ ᱪᱟᱠᱟ ᱠᱚ ᱟᱨ ᱪᱮᱫ ᱠᱚᱠᱚ ᱥᱚᱡᱟᱣᱟ, ᱟᱹᱰᱤ ᱦᱟᱱᱛᱮ ᱦᱟᱱᱟ ᱯᱟᱦᱴᱟ ᱮᱱᱟᱝ ᱫᱚ ᱱᱟᱦᱟᱜ ᱚᱱᱟ ᱵᱚᱰᱤ ᱥᱚᱡᱟᱣ ᱯᱟᱦᱴᱟᱧ ᱤᱫᱤ ᱞᱮᱫ ᱵᱚᱱᱟ᱾ ᱱᱚᱣᱟ ᱯᱟᱦᱴᱟ ᱫᱚ ᱚᱱᱟ ᱵᱚᱜᱤ ᱪᱮᱫ ᱠᱚ ᱢᱮᱛᱟᱜ ᱠᱟᱱᱟ, ᱚᱱᱟ ᱪᱟᱠᱟ ᱠᱚ ᱮᱢᱟᱱ ᱠᱚ, ᱡᱟᱦᱟᱸ ᱛᱤᱱᱟᱹᱜ ᱱᱚᱴ ᱞᱮᱠᱟᱱᱟᱜ ᱠᱚ, ᱡᱟᱦᱟᱸ ᱥᱯᱨᱤᱝ ᱠᱚ ᱮᱢᱟᱱ ᱠᱚ, ᱚᱱᱟ ᱠᱚ ᱥᱚᱡᱟᱣ᱾ ᱱᱚᱣᱟ ᱯᱟᱦᱴᱟ ᱫᱚ ᱱᱚᱜᱼᱚᱭ ᱞᱟᱢᱴᱟ ᱟᱠᱟᱱᱟ, ᱢᱤᱫᱴᱟᱝ ᱴᱨᱮᱱ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱢᱟ᱾ ᱱᱚᱜᱼᱚᱭ ᱞᱟᱢᱴᱟ ᱴᱨᱮᱱ ᱱᱚᱜᱼᱚ ᱱᱚᱝᱠᱟ᱾ ᱦᱮᱸ, ᱦᱮᱸ᱾ ᱱᱚᱜᱼᱚᱭ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱢᱟ ᱛᱤᱱ ᱢᱟᱨᱟᱝ ᱠᱟᱹᱨᱠᱷᱟᱱᱟ, ᱢᱮᱱᱫᱚ ᱛᱤᱱ ᱢᱟᱨᱟᱝ ᱠᱟᱹᱨᱠᱷᱟᱱᱟ ᱠᱟᱱᱟ᱾ ᱱᱚᱣᱟ ᱫᱚ ᱮᱠᱷᱮᱱ ᱞᱟᱢᱴᱟ ᱟᱠᱟᱱᱟ ᱱᱚᱣᱟ ᱴᱨᱮᱱ ᱫᱚ᱾ ᱱᱚᱜᱼᱚᱭ ᱵᱚᱜᱤ ଆମେ କେଟା କହୁଛେ? ଏଇଟା ହେଲା ବଗି। ହେଲା। ଏଇଟା ଏଇ ଜିନିଷଟା, ଏଇଟା ହେଲା ବଗି। ଆମେ, ଆଚ୍ଛା। ଆମେ ତ କହୁଛେ, ମାନେ ପୁରା ଇଏଟାକୁ, ଡବାଟାକୁ କହୁଛେ ବଗି। ନା, ନା, ସେଟାକୁ କୋଚ୍, ସେଟା ବଗି କୋଚ୍। ସେଟା କୋଚ୍? ସେଟା କୋଚ୍। ଆଚ୍ଛା। ବଗି ହେଲା ଏଇଟା। ବଗି ହେଲା ଏଇ ଯେଉଁ ତଳଟାକୁ, ଯୋଉଟା କି ବଡିର ତଳ ପାର୍ଟ। ଉପରେ ବଡିଟା ବସୁଛି, ସେଇଟାକୁ ବଗି କୁହନ୍ତି। ଆଚ୍ଛା, ଏଇଟା ବଗି ନାହିଁ। ସେଟା ଆଗରୁ ଜାଣି ଯାଇଛେ, ସେଟାକୁ ବଗି। ଆଉ ତା ମାନେ ମିଶିକି ଅଛି, ଆମେ ଜାଣି ଯାଉଛେ ସେଇଟା ବଗି ଆଉ। ଆଉ ଏଇ ଜିନିଷଟା, ଏଇଟା ଦେଖ, ଏଇ ଯୋଉ କ୍ରେନ୍ ଗୁଡ଼ା, ଏଇଟା ହେଉଛି କ୍ରେନ୍। ହଁ। ଏଇ ଗାଡ଼ି ଗୁଡ଼ାକ ଏଇଭଳିଆ ଉପରକୁ ନବା, ଉପରକୁ ନେଲେ କି ତଳ କାମ ଗୁଡ଼ାକ ଆସାନରେ କରିହେବ। ନହେଲେ ଗାଡ଼ି ଏଇଭଳିଆ ବସି ରହିଥିବ, ବସି ରହିଲା ମାନେ ଆମେ ସେ ତଳେ ପଶି ପାରିବାନି କି କାମ କରିପାରିବାନି। ହଁ, ହଁ, ହଁ। ହେଲା, ସେଥିପାଇଁ ଆ ମାଧ୍ୟମରେ ଆକୁ ଗାଡ଼ି ଟଙ୍ଗା ହଉଛି। ଉପରେ ରଖିଲେ ସେଟାକୁ ଟ୍ରସଲ କହୁଛୁ। ଆ ଉପରେ ରଖିଲେ, ଟ୍ରସଲ ଉପରେ ତା କ୍ରେନ୍ ମାଧ୍ୟମରେ ରଖିଲେ, ରଖିଲା ପରେ ବର୍ତ୍ତମାନ ଯୋଉ ତଳ ପୋର୍ସନରେ ଯେତିକି କାମ ବାହାରିବ, ଏଇ ଯୋଉ ପୁରୁଣା ଆଇଟମ୍, ଏଇଟା ଦେଖନ୍ତୁ, ଏଇ ଯୋଉ ତାର ଗୁଡ଼ାକ ସବୁ, ଏଗୁଡ଼ା ବର୍ତ୍ତମାନ ୱାରିଂ ସିଷ୍ଟମ୍ ତାର ଏଗୁଡ଼ା ଡ୍ୟାମେଜ୍ ହେଇଯାଇଛି। ଡ୍ୟାମେଜ୍ ହେଇଗଲା, ତାକୁ ଖୋଲିକି ସବୁ ଇଏ କରାଗଲା। ମାନେ ଆରଟାରେ ଏଇଟା କ'ଣ ଉଠାଗଲା? ଉଠା। ଏଇ କ୍ରେନ୍ ଟାଇପ୍ର ଉଠା ହେଇକି ତଳେ ଯୁଗାନ ଦିଆଗଲା, ଇଠା ଆଉ। ନା, ନା, ହଁ, ଯୋଗାନ, ବାସ୍, ତାପରେ ସେ ଏଇ ତଳ ଗୁଡ଼ାକ ସବୁ କାମ ହବ ଆଉ, ସୁବିଧା ହବ ଆମକୁ। ଏ ଟ୍ରେନ୍ର ତଳଟା କିଛି ନାହିଁ, ଏଇ ସବୁ ଏଇ ଟାଇପ୍ର ପଡ଼ିଛି ନା। ଛଅଟା ଖଣ୍ଡେ ଅଛି। ବର୍ତ୍ତମାନ ଲାଟ୍ରିନ୍ କଲେ ବି ଆ ଭିତରେ ଜମା ହେଇକି ରହିବ। ଓହୋ, ଯେମିତି ପାଇଖାନା ଟାଙ୍କି। ପାଇପ୍, ବାସ୍, ଇଏ ପାଇଖାନା ଟାଙ୍କି। ସାଧାରଣ ଭାଷାରେ କହିଲେ ଇଏ ହେଉଛି ପାଇଖାନା ଟାଙ୍କି। ଟ୍ରେନ୍ର ପାଇଖାନା ଟାଙ୍କି ଏଇଟା। ବର୍ତ୍ତମାନ ଆଉ ମଇଳା ଜିନିଷ ସବୁ ବାହାରକୁ ଯିବାର ନାହିଁ, ଆ ଭିତରେ ଷ୍ଟକ୍ ହେଇକି ରହିଲା। ଯେତେବେଳେ ତାକୁ ଓଭରହଲିଂ ହେବ, ସେତେବେଳେ ତାକୁ ସଫା କରାହେବ। ହେଲା। ଏଇଟା ହେଉଛି ତାର ଓଭରଫ୍ଲୋ ହବ, ଯେତେ ଓଭର ହେଇଗଲା ଏପଟେ ଫ୍ଲୋ ହେଇକିନା ବାହାରିବ ପାଣି। ଓହୋ, ମାନେ ଏଇଟାକୁ, ଓହୋ, ପାଣିଟା ବାହାରିବ, ପାଣି ଗୁଡ଼ା ତ ବେଶୀ। ଆ ଭିତରେ ସବୁ ଗୋବର ମିଶା ସବୁ ବ୍ୟାକ୍ଟେରିଆ ଛଡ଼ା ହେଉଛି। ସିଏ କ'ଣ କରନ୍ତି, ସେ ଲାଟ୍ରିନ୍ ଜିନିଷ ଗୁଡ଼ାକୁ ଖାଇକି ତାକୁ କମ୍ପୋଷ୍ଟ କରିଦେବେ। ଆଚ୍ଛା, ଆଚ୍ଛା, ଆଚ୍ଛା। ତା ଭିତରେ ବି ତାହେଲେ ତାଙ୍କୁ ରଖା ହେଇଥିବ। ବା ଇଏ ଟାଇପର, ଆମର ଯେମିତି ଇଏ ଗୁଡ଼ାକର ଦେଖିଥିବ। ଜିଆ ଯେମିତି ଇଏ। ଜିଆ ତ ନୁହେଁ, ଏଇଟା ଗୋଟେ ଅଲଗା ଟାଇପର ବ୍ୟାକ୍ଟେରିଆ, ଏଇଟା ଛୋଟ ଛୋଟ। ହଁ, ମାନେ ଆମେ କ'ଣ ସେଇ ଯୋଉ କମ୍ପୋଷ୍ଟ ଖତ ଗୋବର ଗ୍ୟାସ୍, ଗୋବର ଗ୍ୟାସରେ ଯେ ଯୋଉ ଗୋବର ଗ୍ୟାସ୍ ପ୍ଲାଣ୍ଟ ଆଗରୁ ତିଆରି ହଉନଥିଲା, ତା ଭିତରେ କିନ୍ତୁ ରହୁନଥିଲେ ସବୁ ଇଏ ଗୁଡ଼ାକ। ସେଇ ଟାଇପର। ମାନେ ତାଙ୍କୁ ଛଡ଼ାଯିବ ସେଠି? ଛଡ଼ାଯିବ। ଆମର ଯୋଉଟାକି ଟ୍ରେନ୍ ବଗିରେ ଯୋଉଟା ଲାଗିଛି ଲାଟ୍ରିନ୍ ପାଇଁ, ଯୋଉଟା ଗୋଟେ କୁଣ୍ଡ କରାହେଇଛି ବା ପାଇଖାନା ଟାଙ୍କି କରାହେଇଛି, ତା ଭିତରେ ମାନେ ସେ ବ୍ୟାକ୍ଟେରିଆ ବି ରହିବେ। ନହେଲେ ପଚା ବାସନା ହେଇଯିବ ନା, ସେଟା ନ ଖାଇଲେ ସେ।